ବାପା ମତେ କାମ କରିବାକୁ ହ୍ୟାଲୋ ଏ ଲିଜା, ହ୍ୟାଲୋ ଏ ପୂଜା, ଏଠି ଗପ ମାରି ମାରି ହ୍ୟାଲୋ ଏ ଲିଜା, ହ୍ୟାଲୋ ଏ ପୂଜା, ଏଠି ଗପ ମାରି ମାରି ବହୁତ ଡେରି ହେଇଗଲାଣି। ବାପା ମତେ କାମ କରିବାକୁ ଖୋଜୁଥିବ। अले मीरा हेलो ए मीरा तू सबुदिन काम करी मरिबु ना कौन हेलो ए मीरा तू सबुदिन काम करी मरिबु ना कौन तू सबुदिन काम करी मरिबु ना कौन सब बेले तोर काम सब बेले तोर काम ଲିଜା ଠିକ କଥା କହିଛି ରେ ମୀରା। तोर सब ସବୁବେଳେ କାମ କରିବା ଛଡା ଆଉ କିଛି ନାହିଁ। तोर सबुबेले ସବୁବେଳେ काम करिवा छड़ा କାମ କରିବା ଛଡା ଆଉ କିଛି ଆଉ नाही। କିଛି ନାହିଁ। आम सहित ଆମ ସହିତ ଟାଇମ ପାସ୍ କରିବା ପାଇଁ ତୋର ଫୁର୍ସତ ନାହିଁ। एबे जदी ଏବେ ଯଦି ତୁ ଏନ୍ଜୟ କରିବୁନି, एबे तो दी ना बोल एबे ଏବେ ଯଦି ଏନ୍ଜୟ କରିବୁନି କଣ ଶାଶୁ ଘରେ ଗଲା ପରେ ଏନ୍ଜୟ କରିବୁ ନା କଣ? हेलो ए उंडी हेलो ए उंडी हेलो ए हुंडी बापा घरे काम करी बापा घरे काम करी रहिबु ना कौन रहिबु ना कौन मैरिज करबाकू मैरिज करबाकू इच्छा नहीं ना कौन इच्छा नहीं ना कौन मैरिज करिबाकू मैरिज करबाकू इच्छा नहीं ना कौन इच्छा नहीं ना कौन एते स्मार्ट हेचू एते स्मार्ट अछु हां पुओ माने देखिले मुंडो बुली जीवो मुंड बुली जीवो ଛାଡ଼ ତୁମର ଫାଲତୁ କଥା। अरे छाड़ तुम्हारे फालतू କଥା। ଆରେ ଛାଡ଼ ତୁମର ଫାଲତୁ କଥା। तम घरे ସମସ୍ତେ ଅଛନ୍ତି। ବୁଲି ଟାଇମ ପାସ୍ କରିବ। ତମ ଘରେ ସମସ୍ତେ ଅଛନ୍ତି। ତମ ଘରେ ସମସ୍ତେ ଅଛନ୍ତି। ବୁଲି ଟାଇମ ପାସ୍ କରିବ। जुआड़े इच्छा ସିଆଡେ सियाड़ी को बुलीबाकू जीवो ସିଆଡକୁ ବୁଲିବାକୁ ଯିବ। आम घरे ଆମ ଘରେ मो बापा को छाड़ी दे ମୋ ବାପା किए नहीं କାମ କରିବାକୁ ଗଲେ ଦି ପଇସା ମିଳେ। नहेले बापा झिया ବାପା ଝିଅ भक्क उपासरे ଭୋକ ଉପାସରେ ରହିବାକୁ ପଡେ ବାପା ତମର ବୁଢା ହେଇଗଲାଣି ବୁଢା ହେଇଗଲେଣି। କାମ କରି ପାରୁନାହାନ୍ତି କାମ କରିପାରୁନାହାନ୍ତି। ଯାହା କରିବା କଥା ଯାହା କରିବା କଥା ମତେ ହିଁ କରିବାକୁ ପଡିବ ମତେ ହିଁ କରିବାକୁ ପଡୁଛି ପଡୁଛି। ପୂଜା ସତ କଥା କହିଥିଲୁ ମୀରା ସତ କଥା କହୁଛି ରେ ମୀରା। ତୋ ଦୁଃଖର କଥା ଶୁଣିଲାରୁ ତୋ ଦୁଃଖର କଥା ଶୁଣିଲାରୁ তোর সিনা পত্রিয়া ସତ କଥା କହୁଥିଲ ମୀରା। ତୋ ଦୁଃଖର କଥା ଶୁଣିଲାରୁ